ሰላመትና ትብጽሓኩም ምትረይ መወቅርብ እንደጋኩም በርናቢና ታብዑ ለህሌኩም ሓይሳም መተቕብለ ቴሌቪዝዮን ኤርትርያ ደትሌኮ ኣኽባር ቀድም ግልከሙ ኣሳልፍ ሄል ዓባይ ርእሱም። እሕትፋል ረስሚ ዝክረ 30 ሰነት ዒድ ሕርየት ኤርትርያ ተሰርገላ። ሸዓብ ኤርትርያ ኣምዕል ሕርየቱ እብ ፈርሓት ወሰእየት ከበተያ። ዒድ ሕርየት እት ኣቅሊም ዓንሰባ ወሳዋ እብ ነያረት ተዓየደት። ህድግ ነወዊ ኢራን ግልኦሮ ወርሕ ልትራየም። ኣምሪካ እግል መስኮበት መንጠቀት ኣርክቲክ ክምሰል ትሸቀ ተአክድ። ብንየት ለእት ቀዛ እብ ህጁማት እስራኤል ለጀራ ደማር አንበተት። ርእስ ለአኽባር ታብዖ ጸናሕኩም መዝሄ ዲብ ተፋሲሉ። እሕትፋል ረስሚ ዝክረ 30 ሰነት ዒድ ሕርየት ኤርትርያ ዲማ እግል ኩሉ ዱልያም ሓንቴላ ትብል ስቅራት ዮም ሐቆ አዝህር እት ስታድዮም አስመረ እብ ናይ ረአሴራር ቅዋት ድፋዕ ወወራት ፈን ሰርገላ። እታ ሽሩጥ አዳፍዖት ኮቪድ 19 ወግም ለአቴት መሻረከት ወእብ ቴሌቪዝዮን ኤርትርያ ወክርን ገቢል ሙባሽር ለጠለቀት መናሰበት፣ ርኢስ ኢሳያስ አፈወርቂ ዲብ ለአስመዐያ ከሊመት፣ ማዕነትለ ካብረት አምዕል ምን ሖል እት ሖል እዘይድ ምን መጸት፣ እምበለ ለውቀት ወሐብን ብዙሕ ሐቃይቅ ወዝክርያት ለለሐርክ ክምሰልቱ እንደ ሸርሐ፣ እት ሐልፈያ 30 ሰነት ሕርየት ሸዕብ ኤርትርያ እስትሽሃድ እንደ ደፍዓ፣ ዐዳለት እንደ ጸብጣ ለአከደያ ስያደቱ፣ እዳፍዖት ወሕፍዘት ለትፈናተ መታክል እንደ ጋብሃ ሰበት ራክባቱ፣ ለዐለት ካብረት ለትደመቅታ ዲብ ልብል ሸርሐ። ርኢስ ኢሳያስ እንደ አትላ፣ ማዕነት ናይ እለ ዝክረ 30 ሰነት፣ ሸዕብ ኤርትርያ እት መዳፍዓቱ እንደ ኢልትሐለል ሕርየቱ ወስያደቱ እት ሕፍዘት ወራዕዮት እበ አከደያ ዐውቴ ለልትሸረሕ ክምሰልቱ እንደ ሐበረ፣ እግል ሸዕብ ኤርትርያ ወአንፋር ቅዋት ድፋዑ አሰናይካ ቤላ። ደንጎባ ርኢስ ኢሳያስ፣ ምስላ ህሌት እድንየይት ሓለት ወመንጠቀት፣ እምበላ እት ሕፍዘት ስያደትና ወሕርየትና፣ መዳፍዓትና እት መንገፎና ወዐማር እንደ አደቀብና ሄራርና ግነዓውት ክሉቅ ለሀለ ዓም ወራት፣ መርበይና ክም ለአደምዕ ግነአክድ፣ ዋስዐት ቅወት ሸዐብ ለረሽድ ወራት ልሰርገል በራምጃት፣ መባደራትና እግል ነአደቅብ እት ለአትፋቅድ፣ አገዳ እት ካርጅ ለነብሮ መዋጥኒን ምስላ ለቦም ተአብካት ፍንቱይ፣ እት ኩሉ ጀብሀት መሻረከቶም ግላ ደቅቦ ትፋና። ቀደም እሊ፣ ርኢስ ዐያድ ወጠን፣ ሙፈውድ ዓዳት ወርያደት ሰፊር ዘመደ ተኽለ እተ አስመዐያ ከሊመት፣ ናይ ዮም ዓመት እሕትፋል ዒድ ሕርየት፣ ፈርሀት ገሽለት ኮቪድ 19 ወግም ለአታ ክምሰልቱ እንደ ሸርሐ፣ ተረት ለአግደው ኩሎም ጀሀት ሐመዳ። እግል 4 ሰዓት ለአተላለ እሕትፋል ረስሚ ዝክረ 30 ሰነት ዒድ ሕርየት፣ አሴራር ዐስከሪ ቅዋት ድፋዕ ኤርትርያ፣ ሓልየት ወአሽዓር ወዕፈ ሙሲቀት በህለት ኮንሰርት ዝክረ 30 ሰነት ለከምክም ናይ ሕበር ወራት ፈን፣ ክምሰልሁመ ናይ 20 ደቂቀት ዕፈ ርሺት ሸምል ዐለ። ሸዕብ ኤርትርያ እት ቀበት ዐድ ወካርጅ እግል 24 ማይ ሰነት 2021 አምዕል ሕርየቱ፣ ዲማ እግል ኩሉ ዱልያም እባ ትብል ስቅራት ገለዱ እት እማነት ሹሀዳኡ እት ለአጀድድ እብ ፈርሐት ወሰእየት ከበተያ። እት መዲነት አስመረ፣ ሸዐብ እት ፈርወንተር ዲብ አግዳ ሸዋርዕ እንደ ትከረ ፈርሐቱ ወለውቀቱ ሸርሕ ሐቆ ለአምሳ፣ ዮም ሰዓት 6 አሱቡሕ እግል ሕሽመት ናይ እለ አምዕል 21 ዶል መድፍዕ ትለከፈ። ኤሬና ለሰአለቶም ስካን እት ሀበው ረአይ፣ ሸዐብ ኤርትርያ እግላ እብ ዐውል ቃልህ ለትረከበት ሕርየት ክም ሬክባይ ዕንቱ ክም ለሐፍዛ፣ እግል ተጠውር ወመትቀዳም ለአንበተዩ ንዳል ህዬ ዝያድ ክምሰል ለአተላልዩ ሸርሐው። ዝክረት 30 ሰነት እሕትፋል ዒድ ሕርየት ዲማ እግል ኩሉ ዱልያም እት ሐንቴላ ትብል ስቅራት፣ እት ዮም 23 ማዮ እት አቅሊም ዐንሰባ ወሳዋ እብ ነያረት ተዐየደት። እብ ደረጀት አቅሊም ዐንሰባ እት መዲነት ከረን ዲባ ለገብአ ወራታት ፈን ወዓዳት ለገምላ እሕትፋል፣ ሓክም አቅሊም ዐንሰባ ሰፊር ዐብደላ ሙሳ ዲባ አስመዐያ ከሊመት፣ ሸዐብ ኤርትርያ ሕርየቱ እግል ለአክድ እታ ወደዩ ንዳል ለትረከባ ሰዋልፍ፣ እት ሐልፈያ 30 ሰነትመ ምስትንክር ክምሰል ከድማ እንደ ሸርሐ፣ ለእተ ባይአም ህሌና ሐዳስ ወሰእየት ለተህይብ መርሐለት እግል እሊ ናይ ዮም ዓመት እሕትፋል ፍንቱይ ክምሰል ትወድዩ ሸርሐ። ርኢስ ለጅነት ዐያድ ናይለ አቅሊም አሰይድ ሱራጅ ሐጂ እብ ተረቱ፣ ሕርየት ኤርትርያ ዐውል ቃሊ ሰበት ለትደፈዕ እታታ፣ 24 ማዮ ሸባባት እማነት ሹሀዳእ እግል ለአትምሞ ገለዶም ለለአጀድዶ እተ ካብረት ዕለት ክምሰልታ እንደ ሸርሐ፣ ለበዓል ናይር እግል ልግባእ ለከድመው ጀሀቴን ሐመደ። እት ሳዋ እተ ገአ ሕድ ለሸበ እሕትፋል ሄነ ቃይድ መርከዝ ታሂል ወክድመት ወጠን ኮሎኔል ደበሳይ ግደ፣ ፈድል እስትሽሃድ ሓይሳም ኤርትርያ ስያደታ ለአድመነት ክምሰል ገአት እንደ ሸርሐ፣ ብዙሕ ጋራት እት ወግም እንደ አታ ናይ ዮም ዓመት እሕትፋል ታሪካይ በዓል ክምሰልቱመ ወደሐ። ለእሕትፋል ደረሰ 12 ኮርሳት መርከዝ ታእሂል ወአንፋር 34 ደውረት ክድመት ወጠን እበ ቀደመው ወራት ፈን ወአሴራር ዐስከሪ ጋምል ዐለ። ዲብ ኩዌት፣ ጅምሁርየት ግብለት ሱዳን፣ ክምሰልሁመ ጅዳ ስዑድያ ለነብሮ ኤሪትሪን፣ ዕልብ 30 ሰነት ዒድ ሕርየት እብ ነያረት ዐየደው። ኤሪትሪን ስካን ደውለት ኩዌት፣ ምስል ኩሉ ተየልል ኮሮና ቫይረስ፣ ዲብ ዮም 23 ማዮ እብ ሕድድት መሻረከት ዲብላ ወደው እሕትፋል፣ ወጠንያይ በራምጃት እግል ሰርገሎት ምኖም ለልጠለብ ኩሉ እግል ሊደው ገለዶም ሐደሰው። መስኡል ተንፊዝ ሰፋረት ኤሪትርያ ዲብ ኩዌት አሰይድ ሑመድ የሕየ ሓሊ፣ ዲብላ ቀደመያ ከሊመት፣ ሸዕብ ኤሪትርያ ዲብ ሐልፈያ 30 ሰነት ሕርየት እብ ሰበብ ለሳደፈዩ ጻብኢት ክምሰል ልተምነያ ምንመ ይአሳደረ፣ ዲብ ለትፈናታ መጃላት ዐውቴታት ዐባይ ክምሰል ሰጀላ እንደ አሸረ፣ ዲብ ክርዐት ገሽለት ኮቪድ 19 ስጁል ለህለ ሄራር እብ ለትመቃርሐ ጸገም ወንዛም ዛይድ ሸዐብ ወሕኩመት ለተአከደ ክምሰልቱ ሸርሐ። እብ ጀህት ብዕደት፣ ኤሪትሪን ስካን ጅምሁርየት ግብለት ሱዳን ዲብ ዮም 23 ማዮ ዲብ ጁባ እታ ወደዉ፣ ውላድ ግብለት ሱዳን መሳኒት ኤሪትርያ ለሻረከው እተ እሕትፋል፣ ሰፊር ዮሃንስ ተክለሚካኤል ዲብላ ቀደመዩ ሸርሕ፣ ኤሪትርያ ዲብለን ለሐልፈያ 30 ሰነት እስትቅላል ለትፈናታ ተሐድያት ወጻብኢት ምንመ ሳደፈያ፣ ዲብ ለትፈናታ መጃላት ወዐውቴታት ክምሰል አከደት እንደ አሸራ፣ አዜማ ሩእየትና እግል ነአትምም ለተአንበተ ሄራር ፈድል እንደ አሬመት ለተአቀምት ማርሒት ወሳምድ ገቢል እባ ዜደት ገበይ ወግያደት ክምሰል ለአተላሌ ሸክ አለቡ ቤላ። ርኢስ ጃልየት አሰይድ አማረ ገብረአብ እብ ጀሀቱ፣ ሸዐብ ኤሪትርያ ሕርየቱ እግል ለአክድ ወእግል ለአድምን እግላ ወደዩ ንዳል ወለደፍዐዩ ዐውል እንደ ፈቀድና፣ ለተዐየድ ለሀላ ዒድ 30 ሰነት ሕርየት ተአምርታ ውሕደት ትርድት ወዕጹም ገቢል ኤሪትርያ ክምሰልቱመ አፍሀመ። እልክነ ዲብ እንቱ፣ ጃልየት ኤሪትሪን ስካን ጅዳ ስዑድያ እብ ጀህቶም ዲብላ ወደዉ እሕትፋል ዒድ ሕርየት፣ እብ ደም ወለሀበት ሸዐብ ኤሪትርያ እብ ግዲዱ ለተአከደት ወደማን ለረክበት ሕርየት እብ ዐማር እግል ትትወቀል መዳሊቱ እብ ድግማን አከደ። ዓም ቁንስል ኤሪትርያ አሰይድ ዐብዱረሕማን ዑስማን ዲብላ ቀደመያ ከሊመት ሄኒ፣ ዲብ ቀበት ዐድ ወካርጅ ለሀላ ሸዐብ ኤሪትርያ እግል ፋርስ ቅዋት ድፋዑ አሰናይነ ሐቆ ለቤላ፣ ዲብ ሐልፈያ 30 ሰነት መዳፍዐት ወዐማር ምስትንክር ለሸቄት ቅወትና፣ ዲብላ እተ ህሌና መርሐለት ሩእየት ወጠን እንደ ትደቀበት፣ እግል ምህም ወቀይ ክምሰል ልትሰርገል ዳምን ክምሰልቱመ ሸርሐ። ውዛረት ዐመል ወረዕየት እጅትማዕየት፣ ሓለት መዋጥኒን እት እቅትሳድ እጅትማዕየት እግል ተአስነ ጅህድ ትሩድ ሰርግል ክምሰል ህሌት ተሐበረ። ለለከስስ ተቅሪር ብና፣ ተፋሲሉ ሄነ ምን መሐመድ እድሪስ መሐመድ። ውዛረት ዐመል ወራዕዮት እጅትማዕየት ለሳዋ እት መቃርሖት አርዛቅ ወክዳማት እግል ኩሉ መዋጥን እት ሐንቴለ ልብል መብዳእ እንዴ ረከዘት፣ ሓለት መዋጥኒን ዲብ እቅትሳድ ወእጅትማዕየት እግል አትሓያስ ለለአትናይት ወራታት ክምሰል ሰርገላ ሸርሐት። ሙዲር ዓም ቅስም ራዕዮት እጅትማዕየት አሰይድ ምሕረተአብ ፍስሃየ፣ እብ መናሰበት ዝክረ 30 ሰነት ዒድ ሕርየት፣ ምስል ኤሪና ዲበ ወደያ መቃበለት፣ ለቅስም እግል የታይም፣ ኔብረት አፍዱግ፣ ምስኩናም አጀኒት ክምሰልሁማ፣ እት ቅብለት ወግብለት በሐር ቀያሕ እግል ልሳድፍ ለቀድር፣ እብ አዳም ለልትከለቅ ወናይ ጠቢዐት ብቆት እግል አንቀሶት ሕፍዝ ዋሴዕ ክምሰል ገብአ ዲብ ሸሬሕ፣ እግል መርዒት እጅትማዕየት 96 መሽሮዕ ፈዓሊ ክምሰል ገብአ ሐበረ። አወላይ ትልም መርዒት እጅትማዕየት እበ ከስስ ወጠንያይት ስያሰት ወስታት እስትራተጅየት 2021 አስክ 2025 ዱሉይ ክምሰል ሀላ፣ እንደ ጫረ ሐቆለ ትቀደመ ህዬ፣ ለትመቃርሐ መርዒት እጅትማዕየት እግሉ እትጃህ ለለጸብጥ እግል ልግበእ መስኢት ክምሰል ገብእ ቱ ለሸርሐ አሰይድ ምሕረተአብ፣ እት 52 ልጃን ሕቁቅ አጀኒት ክምሰል ትከወነ አፍሀመ። እት ዓኢላት ኩምኩማም ለልትረከቦ የታይም ዝያድ 440 ሚልዮን ነቅፈ እቡ ክምሰል ሰደው፣ ምስል ኤችአይቪ ኤድስ ለነብሮ አጀኒት ለበን ዓኢላት ወሬፍዐት ህዬ፣ ዝያድ 58 ሚልዮን ነቅፈ ሰዳይት ክምሰል ገብአት እግሎም ዲብ ለሐብር፣ እት ብሩር ለነብሮ 1357 ምስኩናም አጀኒትመ እት ሐረከት ለሰድዮም ሰዳይት ገብአት እግሎም። እምበል እሊ፣ አጀኒት ጉድዓም ድራሰቶም ዋጅብ እግል ልታብዖ፣ ዲብ ክል ሰነት እግል 4500 አላት ተድሪስ፣ ርሱም ወዲቪዘት ሰዳይት ክምሰል ገብአት እግሎም ለሐበረ አሰይድ ምሕረተአብ፣ ምስል ሰብ ሽርከት መአሰሳት እብ መትዓዋን ህዬ፣ ሐድ 1232 ጉድዓም አጀኒት ምስል ዓማሮም ለናስብ ተእሂል ምህናት ክምሰል ነስአው ወደሐ። ምስኩናም እበ ከስስ ህዬ እብ ደረጀት መዓያ ለተህየባ ከዳማት እጅትማዕየት ወሰዳይት ማል ሐድ 20 ሚልዮን ናቅፋ ከምሰል ልትዋገም፣ እት መዓስከር ምስኩናም ደንደን ለልትራዐው ወእት ቀበት መጅተማዕ ለነብሮ ብዕዳም ምስኩናም ዝያድ 951 ሚልዮን ናቅፋ ማል ክምሰል ፈግራ ዲብ ለሐብር፣ ዲብ ዐዱ ገዕዳድ ወከረን ለልትረከብ መአሰሳት እግል ሐድ 38 አልፍ ምስኩን እብ ለሃ ወበዐውር ራትዕ ሰዳይት አላት ክምሰል ወዳ እብ ተውሳክ ሐበራ። አሰይድ ምሕረትአብ ዲብ ደንጎባ መቅደረት አንፋሮም እግል ጠወሮት ምስል መርከዝ በቃዐት መአሰሲ ኤሪትርያ እብ መተዓዋን ተእሂላት ምስል ኩልየት አዳብ ወዕሉም እጅትማዕየት እብ መተዓዋን ህዬ እት ክልኤ ደውራት ናይ ሸሃደት ድራሰት ክምሰል ተህየባ ሐበራ። ኢራን ወአድንያይት መአሰሰት ጣቀት ነወውየት ለበጽሐው እትፋቅ ታብዖት በርናምጅ ነወዊ ኢራን እግል ኦሮ ወሬሕ እግል ልትራየም ክምሰል አተፈቀው ዔማታት አኽባር እግል ሰብ መዝ ክልኢቶም ለጀሀት እንደ ዘክረያ እት ዮም 24 ማዮ ሸርሐያ። ኢራን በራምጃት ነወዊሃ እበ ከስስ እት ሰነት 2015 ለትበጽሐት እትፋቅየት እንደ ትከየደት፣ እት መዓል ነወዊ ለልውዕል ዩራንዮም እት ጠወሮት ለተአበጽሐ ደረጀት ምን በጽሐት እቱ፣ እሊ ሐዲስ ናይ ታብዖት እትፋቅ እት ሐልፈ ወርሕ ፌብራይር ቱ ለትፈረመ። ምን ሐርስ እሊ፣ አትረያም ናይ እሊ እትፋቅ ኢራን እግለ ምስል ድቁባት ድወል ለወዴታ እትፋቅየት እት አከዶት ሰዳይት ዐባይ ክምሰል ቡ ቱ ለልትሐበር። እብ ዜረኖት እትሓድ ኤሮጳ፣ አምሪካ እታ እት ሰነት 2018 ለትጋረፈቱ እትፋቅ እግል ተቅብል፣ ኢራን ህዬ ፈዓልየት ናይለ እትፋቅ እግል ተአክድ ለገብእ ጅህድ ዲፕሎማሲ፣ እስክላ ምን ሰእየት እንደ ሐልፋ ፈሬ ክምሰል ኢትረከበ ምኑ መሐልሊን ለሐብሮ። ሓይሳም መተቅብለትና አኽባር ዲብላ ታም ሀላ፣ አዜ አርእስ ለአኽባር እብ ድግማን። እሕትፋል ረስሚ ዝክረት 30 ሰነት ዒድ ሕርየት ኤረትርያ ሰርገላ። ሸዓብ ኤረትርያ አምዕል ሕርየቱ እብ ፈርሐት ወሰእየት ከበተያ። ዒድ ሕርየት እት አቅሊም ዐንሰበ ወሳዋ እብ ነያረት ተዐየደት። ህድግ ነወዊ ኢራን እግል ኦሮ ወርሕ ክምሰል ትራየማ ተአመረ። አምሪካ እግል መስኩበት መንጠቀት አርክቲክ ክምሰል ትሸቀ ተአክድ። ብንየት ለአትቀዛብ ህጁማት እስራኤል ለጀራ ደማር አንበተት።